ມັນມີຢູ່ຫ້າຈິດວິທະຍາຕົວະໂຍມ ທີ່ຮູ້ຈັກສັນດານຂອງຄົນ. ໜຶ່ງ ຄົນທີ່ມັກເວົ້າພື້ນຄົນອື່ນ ຖ້າເຮົາຄົບກັບມັນ ມື້ໃດມື້ໜຶ່ງ ເຮົາກັບມັນຜິດໃຈກັນ ມັນກໍຊິເວົ້າພື້ນເຮົາຄືກັນ. ສອງ ຖ້າເຂົາຫົວຂວັນເຮົາ ຫົວເລາະເຍາະເຮົາ ຕອນເຮົາຜິດພາດ ໃນໃຈເລິກໆຂອງເຂົາ ເຂົາບໍ່ຫວັງດີກັບເຮົາດອກ. ສາມ ຄົນທີ່ມັກອວດບຸນຄຸນ ເມື່ອເຮົາຄົບເຂົາໄປ ມື້ໃດມື້ໜຶ່ງເຮົາຊ່ອຍເຂົາບໍ່ໄດ້ ເຂົາກໍຊິທວງບຸນຄຸນຈາກເຮົາທຸກຢ່າງ. ສີ່ ຄົນທີ່ມັກດູຖູກຄົນອື່ນ ໃນໃຈຂອງເຂົາມັນມີປົມດ້ອຍຕົວະໂຍມ ເຂົາຈັ່ງມັກເວົ້າດູຖູກຄົນ. ຂໍ້ທີຫ້າ ຄົນທີ່ເຂົ້າມາຄົບຫາເຮົາ ຕອນເຮົາມັ່ງ ຕອນເຮົາມີ ເວລາເຮົາຕົກອັບ ຄົນກຸ່ມນີ້ມັກຊິເພັ່ນໜີທັນທີເລີຍ ເພາະວ່າເຂົາຄົບຫາເຮົາຍ້ອນຜົນປະໂຫຍດມາກກວ່າຄວາມຈິງໃຈ. ຈະເລີນພອນ.